ສະບາຍດີເດີພີ່ນ້ອງຈ້າ ຍິນດີຕ້ອນຮັບເຂົ້າສູ່ຊ່ອງສາວຫຼອຍເດີພີ່ນ້ອງ. ມື້ວານນີ້ບໍ່ໄດ້ເຂົ້າມາເຈາະເບິ່ງສ້າງເດ້ ບໍ່ຢູ່. ມື້ນີ້ກໍເລີຍເຂົ້າມາແວະເບິ່ງສ້າງພີ່ນ້ອງ. ໂອ້ຍ ຂ້ອຍນະບໍ່ໄດ້ກຸ້ມໃຈນຳອີ່ຫຍັງເລີຍພີ່ນ້ອງ ຂ້ອຍກຸ້ມໃຈນຳຄອມເມັນເວລາຂ້ອຍເຂົ້າໄປອ່ານເນາະ. ຂ້ອຍບໍ່ໄດ້ຮ້າຍ ບໍ່ໄດ້ຄຽດຫຍັງດອກ ແຄ່ແບບວ່າ ຂ້ອຍກໍເຂົ້າໃຈທຸກຄົນ ກໍເຂົາເຈົ້າກໍຫວັງດີເນາະ ແຕ່ກໍຫວັງດີຢາກໃຫ້ອອກມາດີ ຢາກໃຫ້ມັນງາມຫັ້ນແຫຼະ. ແຕ່ວ່າເຮົາຊິໃຫ້ມັນງາມແບບເຮືອນປຸກໃໝ່ມັນກໍບໍ່ໄດ້ນະພີ່ນ້ອງ ແຕ່ວ່າມັນ ສາວຫຼອຍຄິດວ່າມັນດີຂຶ້ນມາໃນລະດັບໜຶ່ງ ມັນຄືວ່າແໜ້ນໜາເລີຍເນາະ. ຫຼາຍຄົນວ່າມັນສູງໂນ່ນນີ້ນັ້ນ ຂ້ອຍອ່ານຂ້ອຍປວດຫົວເມື່ອຍພີ່ນ້ອງ ພະຍາຍາມຢູ່ ບໍ່ຄ່ອຍໄດ້ອ່ານຄອມເມັນ ແຕ່ກໍໄດ້ອ່ານຄືເກົ່າ. ກໍເຂົ້າໃຈເດ້ວ່າຫຼາຍຄົນກໍຢາກ ກໍຫວັງດີຫັ້ນນະເນາະ. ຫຼາຍຄອມເມັນກໍຫຼາຍຄວາມຄິດ ຫຼາຍຄົນເນາະ ກໍເມັ້ນເຂົ້າມາໂລດພີ່ນ້ອງເນາະ ຂ້ອຍກໍພໍໄດ້ອ່ານ ພໍໄດ້ອັນນັ້ນ. ກໍມາເຈາະເບິ່ງສ້າງ ບໍ່ມາມື້ດຽວ ກິນນ້ຳກອກວ່າຊັ້ນ ນ້ຳເບິດກິນພີ່ນ້ອງ. ໂອ້ຍ ເຂົາເຈົ້າບໍ່ມາສົ່ງນ້ຳໃຫ້. ມື້ນີ້ສ້າງລາວແລ້ວເດ້ພີ່ນ້ອງ ກໍມັນແຂງເບິດແຫຼະ ລາວກໍເລີຍຊິແລ່ນບົວໃຫ້ເນາະ ແລ່ນບົວແລ້ວກະ ເຮົາ ເອີຍ ທາສີແລ້ວເຮົາຈັ່ງມາເຮັດອັນນຳຫຼັງກໍໄດ້ບໍ? ອັນນີ້ມັນອັນນັ້ນເດ້ ມັນເກາະມານີ້ ເຮົາທາແລ້ວເຮົາຈັ່ງເຮັດກໍໄດ້. ເອົາ ມັນຄົນລະສ່ວນເນາະ ເພາະວ່າອັນນີ້ນະ ຄົນທີ່ຮັບມານະ ເຂົາບອກວ່າຊິເຮັດໃຫ້ເລີຍ ກໍເລີຍປະໄວ້ຈັ່ງຊັ້ນ. ຊື້ປູນມາຕື່ມ ປູນບໍ່ພໍ. ເຂົາບໍ່ເລີນກໍຍັງບໍ່ໄດ້ໄປສ່ອງເບິ່ງພີ່ນ້ອງ ຍັງຊິໄປລົມກັບເຂົາເຈົ້າໃໝ່ຢູ່. ມື້ວານສາວຫຼອຍກໍບໍ່ໄດ້ໄປສ່ອງ ເຂົາເຈົ້າເລີກງານກ່ອນໄດ້ມາ. ອັນນີ້ກໍຊິເຂົ້າມາ ນີ້ ເຂົາເຈົ້າຊິມາຕິດກະໂຫຼໃຫ້ໃໝ່ ຕິດອັນເກົ່າຫັ້ນແຫຼະ ເພາະວ່າອັນເກົ່າມັນອອກ ມັນແຕກ. ແລ່ນບົວ ໃນຂອບມັນ ມັນຊິກັນແບບຝົນສາດເນາະ ບານກະຈົກ. ແຕ່ກີ້ວ່າຊິຂັນຫ້ອງ ບັດແລ້ວຊະກ່ອນພີ່ນ້ອງ ບັດແລ້ວຈັ່ງຊິຂັນ. ອັນນັ້ນຜູ້ບ່າວຫຼໍ່ເຮົາພີ່ນ້ອງ ເຈີລາວບໍ່? ພໍດີເດ້ ກໍບໍ່ໄດ້ສູງເນາະ ເພື່ອເຮົາຍົກພື້ນ. ລາວເຮັດຂອງສາວຫຼອຍແລ້ວ ກໍຊິອອກໄປເຮັດຂອງອຳມາລາເດ້ພີ່ນ້ອງ. ອຳມາລາລາວກໍຖ່າຍ ໃສ່ຂອບແລ່ນບົວ. ແຕ່ວ່າກະຈົກນະຊິໄດ້ໃສ່ນຳຫຼັງ ເພາະວ່າຫວຽດເຂົາເຈົ້າເມືອກິນກຸດຈີນນະ ເຂົາເຈົ້າຍັງບໍ່ໄດ້ມາ ເພາະວ່າຄົນລາວບໍ່ມີເດ້ ມັນມີແຕ່ຄົນຫວຽດສ່ວນຫຼາຍ ໃສ່ຈົກໃສ່ ໃສ່ແວ່ນນັ້ນນະ. ມີບໍ່? ສ້າງໜ້ອຍ ໃຜຢາກໄດ້ເນາະ. ເພາະວ່າຖ້າວ່າຢູ່ຮ້ານນີ້ກໍລາຄາມັນແພງ ອັນນີ້ຂອງຕິດຕັ້ງ ແຕ່ວ່າມັນຊິເກົ່າຢູ່ ແຕ່ວ່າຂອງຕິດຕັ້ງ. ໄດ້ ເຮົາກໍໄປຖ່າຍ ສີຄືເກົ່າ. ແມ່ນ ມັນກໍເປັນຊຸດ ເພື່ອເຂົາເຈົ້າເຮັດເຮືອນໃໝ່. ເຮົາກອງໄວ້ດົນກໍປວກຂຶ້ນກິນຄືເກົ່າ ໄມ້ວົງກົບ. ແຕ່ບໍ່ມີບ່ອນມ້ຽນ ແລ້ວກໍລົດທາງມັນນັ້ນແຫຼະ. ງານໃຫຍ່ນະເບິດແລ້ວພີ່ນ້ອງ ເຫຼືອແຕ່ງານລະອຽດ ງານກອກໆແກກໆ ເກັບຄວາມລະອຽດເດ້. ເຮົາໃສ່ລາທາສີເລີຍບໍ່? ຮະ? ວ່າແນວໃດ? ເພາະວ່າທາສີແລ້ວກໍຊິມາຂູດກອກໆແກກໆເດ້ພີ່ນ້ອງ. ມັນໄດ້ຄັດ ມັນໄດ້ທາເບິດເດ້ ທັງເຮືອນນ້ອຍເຮືອນໃຫຍ່. ມັນເຫຼືອງານກະປອກກະແປກນະພີ່ນ້ອງ ແລ້ວມັນກໍເລີຍແບບບໍ່ແລ້ວຈັກເທື່ອເນາະ. ຖ້າແມ່ນເຈາະເຮັດປະຕູອັນທາງເຂົ້າທາງນີ້ນະ ຊິໄດ້ຫ້ອງ ສອງຫ້ອງ. ຊິໄດ້ຫ້ອງ. ແລ້ວເຮົາຂັນກໍບໍ່ເອົາປູນກໍໄດ້ ເອົາແຜ່ນຢິບຊ້ຳໄດ້ແລ້ວມາຂັນ ເຮົາຕິດແອກໍຢູ່ແລ້ວ. ນັ້ນແຫຼະ ຂ້ອຍຍັງຄິດວ່າຄັນເຮົາເຮັດ ແຕ່ມັນຢູ່ໄທນີ້ ມັນຊິມີອັນໜຶ່ງ ມັນຄ້າຍຄືອັນສັງກະສີ ແຕ່ວ່າບໍ່ແມ່ນ ເຂົາເອີ້ນຫຍັງພີ່ນ້ອງ ຂັນຫ້ອງ ສຳລັບຂັນຫ້ອງນະ. ຂ້ອຍເຫັນຢູ່ໄທນະເວີຍ ແຕ່ບ້ານເຮົາຈັກມີຫຼືບໍ່? ແລ່ນບົວ ນີ້ແຫຼະງານກອກໆແກກໆ ພີ່ນ້ອງ ມັນຍາກ ມັນຊ້າເດ້ ລາວກະ ລາວຕ້ອງໄດ້ຂູດ ເອົາ. ປົກກະຕິເຂົາເຈົ້າກໍບໍ່ຢາກເຮັດດອກ ມັນເປັນກອກໆແກກໆ ແຕ່ວ່າເຮົາມາ ລາວມາແລ້ວ ເຮົາກໍເລີຍໃຫ້ລາວເຮັດ. ກະເບື້ອງມັນກະຫຼາຍແຫຼະ ເພາະວ່າປູນອຽງລົງ. ລາວເອົາກະໂດອັນເກົ່າມາໃສ່. ລາວເຮັດຂອງເຮົາແລ້ວ ລາວກໍຊິໄປເຮັດຂອງອຳມາລາເດ້. ອຳມາລາລາວອັນນັ້ນເດ້ ລາວຖ້າຊ່າງປຸຢູ່ຫັ້ນເດ້ພີ່ນ້ອງ ຖ້າຊ່າງປຸໄປເຮັດເຮືອນໃຫ້. ຊ່າງປຸ ແຜ່ນ ໄດ້ແຜ່ນແລກ ຈາກລາຄາ 170,000 ເປັນ 200,000. ເອົາລູກ ຕິດກະເບື້ອງຮອບນອກ. ຫຼາຍຄົນກໍວ່າສາວລອຍເຮັດເຮືອນບໍ່ມີການວາງແຜນ ສາວລອຍວາງແຜນໃດ໋ພີ່ນ້ອງ ວາງແຜນແຕ່ແລກແລ້ວວ່າເຮົາເຮັດຫຼັງຄາໃໝ່ ເຮົາຕ້ອງໄດ້ເຮັດໂປ່ງຢ້ຽມໃໝ່ ແຄ່ຂ້ອຍບໍ່ໄດ້ເວົ້າອອກຄລິບຊື່ໆ ແຄ່ຂ້ອຍບໍ່ໄດ້ເວົ້າ ບໍ່ໄດ້ອະທິບາຍອອກຄລິບຊື່ໆເນາະ. ແບບວ່າຫຼາຍຄົນເຫັນວ່າ ເຮົາເຮັດໄປລະມ້າງໄປເລື້ອຍໆ ໝຸ່ນໄປເລື້ອຍໆ ເຮືອນ ບໍ່ແມ່ນເດ້ພີ່ນ້ອງ ຂ້ອຍເຮັດນະ ຂ້ອຍກໍວາງແຜນໄດ໋ ແຕ່ຂ້ອຍບໍ່ໄດ້ເວົ້າອອກຄລິບເນາະ ຂ້ອຍຄິດໄວ້ແລ້ວນີ້ນະ ວ່າຂ້ອຍຊິເຮັດໂປ່ງຢ້ຽມໃໝ່ ເພາະວ່າໂປ່ງຢ້ຽມເກົ່າມັນເປັນບານໄມ້ ແລະ ນ້ຳມັນຊຶມລົງເນາະ ແລະ ຂ້ອຍກໍຄິດໄວ້ແລ້ວວ່າຂ້ອຍຕ້ອງໄດ້ຍົກພື້ນ ຫຼາຍຄົນວ່າຄືບໍ່ເຮັດຫຼັງໃໝ່ຊະ ອັນນີ້ຄັນຊິເປັນເຮືອນມູນກໍແມ່ນພີ່ນ້ອງ ເປັນເຮືອນອີ່ແມ່ເດ້ ເທື່ອລູກລາວຢາກມາ ຫຼືອີ່ພໍ່ມາ ມາຢູ່ກໍຢູ່ນີ້ເດ້ ຄັນເຮົາເຮັດໃໝ່ມັນແຮ່ງກະເບິດຫຼາຍເດ້ພີ່ນ້ອງ ເຮັດເຮືອນຄຸມື້ນີ້ນະ 7-8 ແສນ ເພື່ອຕົບແຕ່ງເກືອບລ້ານພຸ້ນເດີ ມັນກໍຫຼຸດກັນຫຼາຍແສນເນາະ ສະພາບມັນກໍຍັງດີຢູ່ຈັ່ງຊີ້ ແບບມັນກໍບໍ່ໄດ້ໂຄ້ງ ບໍ່ໄດ້ແຕກ ມັນຍັງແໜ້ນໜາຢູ່ເນາະ ນີ້ແຫຼະສາເຫດ ເຮົາວາງແຜນຢູ່ເດີ ບໍ່ແມ່ນບໍ່ໄດ້ເຮັດ ແລະ ບໍ່ໄດ້ວາງແຜນ. ກະຢາກອະທິບາຍໃຫ້ພີ່ນ້ອງ ບາງຄົນວ່າສາວລອຍໃຈຮ້ອນ ວ່າໃຈຮ້ອນກະແມ່ນພີ່ນ້ອງ ເພາະວ່າເຮົາບໍ່ມີບ່ອນຢູ່ເດ້ ເຮົາຟ້າວໆເຮັດ ເຮົາກໍຢາກເຂົ້າມາຢູ່ ແລ້ວບາດນີ້ຢູ່ນາຂ້ອຍກໍຕ້ອງໄດ້ຟ້າວເຮັດ ເພາະວ່າຢ້ານປວກມັນຂຶ້ນເນາະເຮີ້ຍ ເອົາໄມ້ດົນໄວ້ບໍ່ໄດ້ ບ່າວເລີດລາວກໍບອກວ່າຄັນກອງນະໃຫ້ຟ້າວເຮັດ ຢ້ານປວກຂຶ້ນ ມັນກໍເລີຍເປັນເຮົາຕ້ອງເຮັດພ້ອມໆກັນ ແລະ ອີກຢ່າງບາງທີກໍ ຄັນເຮົາຊິອັນນັ້ນເຮັດ ຊ່າງທີ່ເຮົາຫາໄດ້ ເຮົາຮູ້ຈັກ ເຂົາເຈົ້າບໍ່ວ່າງເດ້ຊະເນາະ ມັນກໍຊິລົງນາເດ້ພີ່ນ້ອງ ດຽວກໍສົງການໄວໆເນາະ. ເພື່ອນນະພີ່ນ້ອງ ໃຫ້ເຮັດກ່ອນກໍເກົ່າກ່ອນ. ບໍ່ກ່ຽວ ເອົາເກັບໃສ່ ຖືກແລ້ວ. ໂຕເກົ່າເດ້ພີ່ນ້ອງ ກະເບື້ອງ ມັນດອນອອກຍ້ອນວ່າເຂົາເຈົ້າທາສີກ່ອນແລ້ວວ່າ ມັນຊິຢູ່ຢູ່ໃສນີ້? ມັນບໍ່ຢາກເກາະ. ເຈົ້າທາສີທາງພຸ້ນ ເຮົາບໍ່ໄດ້ເຊາະອອກບໍ່? ກັບປວກກໍມາເຈາະອັນເດ້ພີ່ນ້ອງ ປວກກໍມາເຊາະມາເຈາະອອກ ມັນກໍເລີຍເປັນແນວສົມເພີ່ມກັນ. ເຈົ້າຊິແລ່ນບົວ. ເພາະວ່າປ່ອງຢ້ຽມມັນເຮັດສູງຂຶ້ນກວ່ານັ້ນບໍ່ໄດ້ເດ້ ມັນເປັນສອງຄານພີ່ນ້ອງ ເພາະເຮືອນເຮົາເທຄານຂຶ້ນໄປເນາະ ຂ້າງນີ້ມັນບໍ່ໄດ້ສູງເລີຍເດ້ພີ່ນ້ອງ ພໍດີຂ້າງນີ້ນະ ມັນເປັນຫຼັງຊ້ອນເນາະ. ດຽວຖ້າເບິ່ງຕອນເຮົາກໍ່ບ່ອນຈອດລົດ ແລ້ວກະທາສີແລ້ວເນາະພີ່ນ້ອງ. ຫຼາຍຄົນກໍຢາກໃຫ້ເບິ່ງນຳກັນເນາະ ຂ້າງນີ້ມັນບໍ່ໄດ້ສູງເລີຍ ມັນພໍດີ ມັນເປັນຫຼັງຊ້ອນ ມັນເບິ່ງຄືສູງ ເພາະວ່າເຮືອນເຮົາຍັງບໍ່ທັນໄດ້ແລ້ວ ແລະ ຄັນເຮົາອັນເອົາຂຶ້ນບ່ອນຈອດລົດຂຶ້ນນະ ມັນກໍພໍດີຫັ້ນແຫຼະພີ່ນ້ອງ. ມັນເປັນເຮືອນຊົງແບບວ່າ ມັນເຈີນເທີນຢູ່ ມັນແລມາ ມັນເບິ່ງຄືສູງ. ຍັງບໍ່ມີບ່ອນຈອດລົດ. ອັນນີ້ກະແລ່ນບົວແລ່ນຫຍັງກະໄວ້ບັດແລ້ວ ຄ່ອຍໆເຮັດທີລະຢ່າງສອງຢ່າງ. ຂ້ອຍຢາກໃຫ້ມັນແລ້ວກ່ອນ ຂ້າງໜ້າມັນແລ່ນບົວ ເຮົາແລ່ນນຳຫຼັງມັນງ່າຍເດ້. ຂ້ອຍຢາກໃຫ້ແລ້ວກ່ອນ ທາສີກ່ອນ ແລ້ວຂ້ອຍຢາກເຂົ້າມາຢູ່ເຮືອນ ຄວາມໝາຍນະພີ່ນ້ອງ. ຫຼາຍຄົນກໍຢາກໃຫ້ເຂົ້າໃຈສະຫຼອຍແດ່ ສະຫຼອຍຢາກມາຢູ່ເຮືອນເຈົ້າຂອງ. ແມ່ນ. ຄິດຮອດຕົ້ນໄມ້ຕົ້ນຕອກເນາະ ຢູ່ດົນແລ້ວກໍເກງໃຈ ເກງໃຈກັນນີ້ແຫຼະພີ່ນ້ອງເອີຍ. ບໍ່ແມ່ນວ່າຜິດຖຽງກັນອີ່ຫຍັງເດ້ພີ່ນ້ອງ ກໍດີກໍຖືກກັນນີ້ແຫຼະ ແຕ່ວ່າເຮົາກໍເກງໃຈ ເຮົາມີຄອບຄົວແລ້ວ. ເຮົາກໍເກງໃຈເພິ່ນຫັ້ນນະ ແຕ່ເຮົາກໍຕ້ອງຮູ້ຈັກເກງໃຈເພິ່ນ ເພິ່ນບໍ່ວ່າຫຍັງກໍຢ່າ ແຕ່ເຮົາກໍເກງໃຈເພິ່ນ. ຊ່າງຈະແລ່ນບົວແລ້ວ. ອ້າວ ອ້າຍຫວຽດມາແຕ່ກຸດຈີນ. ຫຼືວ່າຍ້າຍປະຕູມາອີກ. ຮະ? ປະຕູໃສ? ນີ້ປະຕູຫຍັງ? ໂອ້ຍ ບໍ່ເສຍຊື່ຊ່າງນະ. ຄືຊິຍັງອີກຫຼາຍມື້ ເພື່ອເຂົາເຈົ້າທາສີ ເພື່ອມາຂູດປູນຂູດຫຍັງອອກອີກພີ່ນ້ອງ ນຳຜານຳແຜ່ນນີ້ເນາະ. ຄລິບນີ້ຊິຂໍເກັບພາບບັນຍາກາດໄວ້ສ່ຳນີ້ເດີພີ່ນ້ອງ ພໍ້ກັນຄລິບໜ້າເນາະ. ສວຍແລ້ວເດ້ນີ້ ດຽວກໍຊິອອກໄປເບິ່ງຊ່າງຢູ່ນາອີກ. ແຕ່ເຂົາເຈົ້າເຮັດຮອດໃສ ມື້ວານເຂົາເຈົ້າອັນ ໃສ່ຫຍັງ ໃສ່ຄາງໄວ້ບໍ່?